མ་ལ་ཇུ་ལེ། ཀོ་ཝིད་19འི་ནད་འབུ་ཡང་ན་སྦྱར་ནད་ཅིག་གིས་འཇིག་རྟེན་གང་མའི་དོན་ལ་ཚོད་ལྟ་མ་ཆེན་མོ་དང་ཟུག་པོ་ཞིག་བོརས། ནད་མ་ཡོང་བ་ནད་ཟོག་ཆུ་མ་ཡོང་བ་རགས་ཞུས་ཏེ། ནད་ཟོག་ད་མཛད་དེ་རག་པིན་བཀའ་དྲིན་མཐོ། འོ་ད་རགས་པོ། རགས་པོ་གཞུང་ཚིག་གྲ་ལེགས་པའི་ཅི་གསུང་བཀའ་ནང་བཞིན་འགྲུབ་དགོས་པ་རང་ཡིན་ནོག། ཨེ་བ། འགྲིག་ཅན་པ་ལྟས་པ་འགྲིག་བཅོས་པ་འགྲིག་མོལ་ལིན། ཁ་མི་ཉན་ལ་མ་གྱུར་བ། སྙིང་ནས་དད་པ་བསྟུན་ཏེ་སྲུང་དགོས་པོ་སུའི་ཕི་ཡ། རང་ངི་ཕི་ཡ། ནང་ཚང་ངི་ཕི་ཡ། རང་ཡུལ་ལི་ཕི་ཡ། ཡང་རྒྱ་གར་ཨ་མའི་ཕི་ཡ་མ་ཁག་ཅན་ཡིན། ང་དང་ཚང་མས་རང་རང་སོ་སོའི་གསོལ་བ་སྨོན་ལམ་ནང་མཉམ་པོ་མཉམ་པོ་ཁོང་གུན་ནི་ཕི་ཡ། ནད་མེད་ཚེ་རིང་ལུས་ཤེས་དང་། སྟོབས་སྐྱེ་ཅེས། དཔལ་རྔམ་སྐྱེ་ཅེས་སི་ཕི་ཡ་སྨོན་ལམ་བཏབ་པ་མཛད། སྨོན་ལམ་པོ་བསགས་མཛད། ཀ་གུན་ནིས་རང་དོན་གུན་པད་བརྗེད་དེ། གཞན་མའི་ཕི་ཡ་ང་ཏིའི་ཕི་ཡ་མཚན་ཉིན་གཅིག་བཅོས་སེ་ཞབས་ཏོག་ཞུ་ཡིན་ཡོད། འདི་རང་ཨི་ཐོག་ག་འབུལ་སྡུད་མ་མང་པོ་ཕུལ་མཁན་སྐྱོད་ལ་རག་པིན་བསྟོད་པ་ཡིན། ངེད་ཅག་བསོད་ནམས་ཆེ། འོ་ན་ཞུ་ཅེས་མེད་ན་ནོར་ཨ་ལི་ཡོད་པ་རང་ཡོད་ན་ལྕམ་བག་མ་ཙམ་ཁྱོང་ཁྱོང་འོང་ཟེར་ཏེ་སྔན་ལ་ཨིར་སྡུད་ངན་པོ་ཕམ་བཅུག་གིན། དེ་ནས་ཁོ་རང་སྤེ་ར། མི་ཚེ་ཡུན་རིང་ན་ཅི་མི་ཅོ། གཞན་དག་ང་ཙོགས་སེ་ཅི་ཞུན་པ་ཡིན་ནང་བཞག་ན་ནམ་ལངས་ལ་ངས་ངེ་ཞའི་མདུན་ལ་ཅི་མཐོང་རིག་ཟ་རེ་འདུག་མཁན་པས་འདི་རིང་ང་བུ་ག་ས་ཁྱོངས་ཞུས་བཏང་སྤིན་དགོངས་པ་སལ། རྐྱེན་ངན་གྲོགས་འཆར་ཞུས་ཏེ་ཨི་རྐྱེན་ངན་ནས་ཐར་ར་ཐར། ང་དང་ཡང་འཇིག་རྟེན་འཇིག། ས་ཆུ་མེ་རླུང་ནམ་མཁའ་ཡུལ་ཁམས་མ་གཙང་མ་དང་། བྱམས་བརྩེ་བ་དང་སྙིང་རྗེ་ལྟེབ་གང་ཀ་ནི་སྣོད་དེ་འཇིག་རྟེན་འཇིག། མིག་དང་སྙིང་ཡི་ཆན་ལ་འབྱོར་ཅེས་སི་རེ་བ་མ་ཆེན་མོ་ཡིན། མཉམ་པོ་མཉམ་པོ་གསོལ་བ་སྨོན་ལམ་མང་ཡིན། འོ་ད་ཨི་རྐྱེན་ངན་པོ་ཆུ་ཉི་མ་ནུབ་ས་སྐལ་ཅེས་སི་ཁག་པོ་སུ་ཡིན་ཟེར་ན་ང་དང་མི་རེ་རེ་ལག་ཡོད། གཞུང་ཚེར་པའི་བཀའ་རྩིས་བཀའ་སྲུང་། ཌོག་ཊར་མཁས་པ་དང་ནརས་ཡང་སྨན་པ་མཁས་པ་གུན་ནིས་ཅི་གསུང་བཀའ་ནང་བཞིན་སྒྲུབ། ཁ་མ་རན་ཚང་མ་ཅོ། མགོ་མ་ཁྱོང་། ཅི་ཐོབ་པོ་ཟེར་རེ་ནོག། དེ་ན་བོ་ཕུལ་ཕུལ་རིལ་རིལ་མེད་པ་ཏོག་སྒོ་སེ་དོན། ཡང་དེ་རིང་ང་དོན་ཐང་གུན་ཙ་པིག་ཞིག་མང་རིགས་སྐོལ་ལ་མཛད། ཡང་ལྷག་མ་བོ། སྲང་ཁྱི་རེ་རེ་སྒོ་ཁྱི་ཅོས་སེ་ཏག་ག་མཛད། ཁྱི་ལྟོ་ཆུ་ཟུག་གང་ཟེར་ཏེ་མང་པོ་ཞིག་ཁོ་དགོས་ཏེ་གང་མི་འདུག་པིན། ཐུགས་དགོངས་པ་ཚུང་ས་མ་མཛད། ཚང་མ་ནང་ང་བཞུགས། ཡང་སྐུ་ཁམས་བཟང་པོ་བཞུགས།